ကျေးဇူးတော်ရှင်ဧကမဟာပဏိတ္တမိုးကုတ်ဆရာတော်ဘုရားကြီးမန္တလေးမြို့ဦးချစ်ဆွေဓမ္မယုံပေါ်တွင်20ရက်2လ62ခုနှစ်၌ဟောကြားဆုံးမတော်မူအပ်သောလူမိုင်းနှင့်လူလိမ္မာထူးခြားပုံတရားတော်အားလုံးတရားနာလာကြတဲ့ဓမ္မတွေသံဃာစခန်းသတ်ခြင်းလည်းအလွယ်လေးသံဃာစခန်းသတ်ခြင်းလည်းအလွယ်လေးမမသတ်ခြင်းပါဘူးဆိုလို့ရှိရင်လည်းမတတ်နိုင်ဘူးပေါ့လေအဲ့ဒါဒီနေ့ဟောရမှာကလူမိုက်နဲ့လူတိုင်းမှာဘယ်လိုထူးသလဲလို့ဘုရားခင်ကိုရမေကြီးကမဲတော့ယဟန်တွေကမဖြေနိုင်လို့ဘုရားခင်ကိုရမေကြီးကလူမိုင်းနဲ့လူတိုင်းမှာဒီလိုထူးကွာဆိုတဲ့အကြောင်းကိုရှင်းလင်းပြီးကလာနိဒာနဘကတန်ရုပ်ပါဠိတော်မှာဟောပါတယ်ဒါကြောင့်ဘုန်းကြီးတို့ကဓမ္မတွေကိုဘုန်းကြီးတရားဟောနေတာဘာကျေးဇူးမှမျှော်လို့မဟုတ်ပါဘူးလူတိုင်းမှာဖြစ်ပြီးသံဃာစခန်းသတ်ပါရေတော့ဆိုတဲ့စိတ်ထားနဲ့ဟောနေတယ်အားလုံးကဓမ္မတွေလူတိုင်းမှာဖြစ်ပြီးကလာဥပိ္ပနာဘေးသိဘေးဘယ်ဘေးတွေသိကြပါစေတော့ဆိုတဲ့စေတနာနဲ့ဟောနေ။ဟောတဲ့ဓမ္မတွေကလည်းနားလည်အောင်နားထောင်ကြပါနော်။နားလည်အောင်နားထောင်ပြီးကြတာကဲလူလိမ္မာဘယ်လောက်လောက်မှာတုံးလို့သိလာလို့ရှိရင်လူလိမ္မာအလုပ်ကိုတခါတည်းလုပ်လိုက်ပါ။ဘာလုပ်အောင်လူလိမ္မာအလုပ်ကိုတခါတည်းလုပ်ရမယ်ဆိုလို့ရှိရင်ခိုင်းတာဖြင့်တရားဓမ္မတို့ညာနေဘုရားခင်ကုရမေကြီးကသာသီပြည်ဇေရဝန်ကျောင်းမှာမေးတယ်။မေးတဲ့အခါကျတော့လူရင်းမာနဲ့လူမိတ်ဘာထူးကြုံกว่าဆိုတော့တတိတော်များတော့မပြောတတ်ပါဘူးဖေဟာလို့ဖြေရ။အဲ့ဒါညာနေပဲဆိုတာမှတ်လိုက်ချင်ပါဘူး။ညာနေကိုကတတိတော်ပြန်လဲလို့မှမပြောတတ်အောင်ဖြစ်ပါတယ်ဖေဟာလို့ချက်ပြန်။ဒကာရမတို့ညာနေတော့မလျှောက်တတ်တဲ့ခစ်ပြတ်သွားတယ်နော်။အဲ့တော့ဘယ်နဲ့ကြောင့်ဖြစ်ရကြုံလို့မေးတဲ့အခါကျတော့ဘုရားကလည်းပွင့်စား၊ယန်းတွေကလည်းဖြစ်စားဆိုတော့ဒကာသက်တို့မမြတို့နားလည်ဖို့ဒါဖြစ်တတ်ဖို့အကြောင်းပဲကူပါဘုရားဖြစ်မှဒါရင်လည်းဥပဒနာကပေါ်လာရင်ဘုရားဖြစ်မှလည်းဒီပုဂ္ဂိုလ်တွေကယန်းတွေပါတွေကဖြစ်ကြတယ်အကုန်အသစ်တွေကြီးဆိုလို့ရှိရင်လွယ်ပါဘုရားကလည်းသေးတပိသားကြီးတွေကလည်းအသစ်တွေဆိုတာကရှင်ဗျာဘယ်နဲ့ကြောင့်အသက်တွေလို့ဆိုရပါလိမ့်မလဲလို့နေတဲ့အခါကြတော့ကတ္တဗဗျာလက်ထက်ကစပြီး꽌လာလိုက်တဲ့ဒကာဓမ္မတို့ဥပဒနာညာနေလူတိုင်းမှလည်းလူမိုက်ထူးတဲ့ဘယ်လိုထူးအောင်လုပ်ရမလဲဆိုတော့သခန်းနေနေလန်းနေ꽌လာလိုက်တာဘောဓမ္မဗျာဘောလာမှပဲသူပြောမှပဲသိရတော့မယ်ဆိုတဲ့အသေးပဲရောက်ပါတယ်လို့ဆွမ်းနိုင်တော့ကိုတို့မှတ်ရလိမ့်မယ်ကိုင်းဓမ္မတို့ကတ္တဗဗျာလက်ထက်ကနေပြိတ္တကာလ꽌လာလိုက်တယ်ဒီကြားမှာအခုဖះရတဲ့တွေ့မှာဖြစ်တဲ့ယဟန်တွေတတိတော်များမလျှောက်ထားရပါဘူးဖះရလို့ကိုရှင်းယူပါဘလို့မကြာသွားတယ်ဆိုတာသဘောကျကြညီကြီး73မိုင်တမ်းမြရေးတဲ့မှာဖះရတစ်ခုပွက်မှာဘူးကတ္တဗဗျာပွင့်သွားပြီညီကြီး73မိုင်တော့တမ်းမြရေးတဲ့တော်မှာခေါ်မှာဖះရကပွင့်တော့ဒီကြားမှာရှင်ဥပဒနာကုန်ကွယ်အဲ့ဒါယန်းတွေကတော့ခုမှဖြစ်တဲ့ယန်းတွေကဒကာသစ်တို့ခမရရှူတို့လျှောက်တတ်ပါ့မယ်။ဟဲ့လူမိုင်းနဲ့လူတိုင်းမှာဘာထူးတုံกว่าတတိတော်များမလျှောက်တတ်ပါဘူးဖះရှင်ဖះပြောမှသိရမယ်ပုံကိုယ်လေးဖြစ်ပါတယ်လို့မလွန်နိုင်တော့မောင်ကိုတို့ဒီတိုင်းလျှောက်ပြတ်။အဲ့ဒါဒီဒကာဓမ္မတွေမှာလည်းဘုရားရဲ့ပြိဋိဘံစံသောတာနဲ့ပေါင်း1500ဆိုတော့ကျော်သွားတဲ့အခါကျတော့ဘုမေမိဘသင်္ဍာရင်းနဲ့ကိုယ်ချင်းကုန်ပြီးကလာနေကြတော့မယ်ဆိုလို့ရှိရင်အများကြီးချွင်းချက်ကြံရင်သေးတယ်ဆိုတာမှတ်လိုက်ဆုံးပါနော်။ဒါကြောင့်အခုဆရာသမားကဘယ်ကျေးဇူးမှမပြောပါဘူးတရားဓမ္မတွေသံဃာကိုညာနဲ့ကိုဖြတ်ပြီးကလာကိုဒုက္ခကိုသိမ့်ပါစေဆိုတဲ့စိတ်ထားနဲ့ဟောနေတယ်ဆိုတာကိုသဘောကျ။ဘုန်းကြီးကတော့ဤတော့ပေးရပါတယ်တရားဓမ္မတို့သိရမှာတော့ကိုညာနဲ့ကိုဒုက္ခသိရမှာမလုပ်ကြအဲဒါဖြင့်ဘုရားခင်ကိုရမေကြီးကမင်းတို့မဲလို့မရလို့ရှင်းကွာငါပဲရှင်းပြပါမယ်ဆိုပြီးဘုရားခင်ကိုရမေကြီးကရှင်းပြချတယ်နော်။ဒါရင်ဓမ္မတို့ပုံစံကြည့်မှပူရှင်းမယ်ဆိုတာမှတ်တယ်နော်။
ปัตตวาสวิสัตตนากาปัตตวาสวิสัตตนากาสเนาะถ้าเพียงแก่ธรรมะนี่หนูไม่มาแล้วปัตตวาสวิสัตตนากาดูเลยมามาดูเลยปัตตวาแก่กูดูแล้วปัตตวาสรก็ไม่สวยจะบ่ ไอ้ดกาธรรมะรู้ลุงไอ้มาแล้วปัตตวาสวิสัตตนากรู้เลยมามาแล้วปัตตวาสวิสัตตนากรคือรออัลลาห์มาอดุรุเวสกังไรมาชูจาเลยไม่รู้ไม่ยอมคิดหรอกอัลลาห์มาเพียงสกังไรมารออ๋อล่ะเพียงผู้กำเนิดเสด็จชาจะมามาคิดหรอผู้กำเนิดเวลาเราไว้จะนากรลาแก่บาระเสียเขียวไม่ ผู้ใดนี้ไปกับลาลุงเสียงถ้าเพียงลุงเองมาเรื่อยๆจะนากาสระเองลุงไม่มาเรื่อยๆจะนากาสระเสร็จเช่นสาวงเงี้ยมามองท้องไหนก็มองกูรู้ทุเรศอ๋อถ้าเพียงมาชูรากูลาบงเงี้ยดูไปยังตอนนี้สักครั้งเป็นมุกวาดากูเขย่าหัวเราะมาเวสุระมาดิสังลาบงเงี้ยเนาะสักครั้งเป็นมุกจัด เออได้จังยินดีเดกาธรรมะลุงไม่ลุงมาเนี่ยลุงไม่ดีกาเลยเสียงกว่าเลยลุงไม่เลยวิชาธรรมะก็สาระเวสุระวิชาจิตเสียเป็นคารามลาวิวิชาจิตเสียนะเดกาธรรมะมาเดกาธรรมะมาเดลุงมาเลยสวยจังมองเออเดกาธรรมะก็จะนาบาเวคือดูเดกาธรรมะเอ อาบุตรสังขารายนักผู้ช่วยจริงๆว่าเรื่องปุญญาวิสังขารอาบุญญาวิสังขารอันนั้นจะวิสังขารสุดาสารุตรงนี้ช่วงนี้มาสรุปผู้ดูสุรังกันนะบุญบ่อนี่จะเด็ดตั้งหากระอุตส่าห์เป็นวิจารณ์เสียสังขารนักผู้เนาะเกิดเป็นอะไรจ๊ะสังขารมาเรื่องเด็กบัวสุดาก็เชื่อมันเช่นไรก็จะเรื่องบัวมา สังขารเป็นเสียงวิญญาณรู้สุญญาตอะไรสังขารมาเรียกมาเลยจ้าขันธ์ห้าบ้าบ่อะไรเลยมันดูเลยมามาเป็นบ้าบ่อแล้วโอ้ดูเลยวิจารณ์สังขารได้ยังขันธ์ห้าบ้าบ่อแล้วเว้ยลูกขันธ์ห้าบ้าสุดาคุติอันนั้นนี่เด็กสังขารมาเรียกใช่นี่เด็กขันธ์ห้าบ้าเชื่อมละแล้วเป็นนี่สังขารมาเรียก ดูเลยมาเพื่อมาปกุมนะอาสาหาดูรู้ว่าวิจารณ์ขาระขันธ์งาบ้าเช่นนั้นเกิดลุ่มไม่รู้ที่ไปกันใจจะบ่ดูไม่เลยการมาเรียนไปกันที่ได้มาจะบ่วิจารณ์ขาระจะดูไม่มาเลยขันธ์งาบ้าเป็นลาบลาบมาดูจะดูเลยมาเพื่อมาปกุมนะวิจารณ์ขาระขันธ์งาบ้าดูไม่เพื่อมาปกุมมาก็ บาดูตรงกว่าเลยลาบมาดูรู้ไปกว่ายังดูยากสุดาที่เราไม่เอาเนาะมาพิจารณาบาปเบี้ยเลยเช่นเดียวกับมาพิจารณาที่ยังมาบาปเบี้ยเลยเป็นเจ้าหนุ่มสุดาก็ตัวเบี้ยเลยเถอะก็เวลาใดก็เช่นเดียวกับมาไปดีดีเดียร์เลยดีมือเบี้ยเราไหมหัวมาที่ยังไม่ปกติเช่นเลยตัวอย่างดูไม่เนี่ยดูเลยมาที่เราบาดูเลยสุดาเช่นเดียวกับมาเช่าท่านเองบาปุสุดาที่ที่เธอชอบ ตาบีบีเจริญเจ้ามายานี่ไม่รู้นะไงตาบีบีการมารู้ดูไม่มาแล้ววิจารณ์เบี้ยเสียติงการาติงการาเบี้ยเสียวิญญาณสุดเอกขันธ์งาบ้ามาลาบเลยดูเลยมามาวิจารณ์เบี้ยเสียติงการาเบี้ยเสียวิญญาณสุดเอกขันธ์งาบ้ามาลาบเลยฮ่าตาบีบีมองดูเลยมองกูรู้ลาบมันดูรู้บ้าละการมารู้ลาบมันเป็นอะไรบ้าง ลาบุญดูรู้เว้ยเลยแกรู้มาดูอ๋อดูแล้วดูจ้าพี่เออเหรอเว้ยที่อะไรนั่นดูแล้วมองเดือดเลยเด็กเป็นดูได้ชีเดียวเลยดาราแกรู้มาแล้วว่าขันงาบ้าแบบมาใช่จ้าบ่ตลกเนี่ยนะแต่ก็พี่อาจจะชีวิตแกรู้มาเลยแกลุงแม่เนี่ยเรื่องมาเรื่องขันงาบ้าอย่าได้จังหวะทุเรศ ขันธ์ห้าใบยาได้ยังมั้งรู้ไหมเลยได้รู้เลยมั้งขันธ์ห้าใบทุกขเทศะเดียวไปยังนี่ไปกันรู้ไหมมาหรอขัน
Anangga baru kata saja, tangkai di nanti itu barangnya karena bijak kasur, di duduk apa ya, apa sudah dijawab. Kaya ini apa? Jaga, jaga rumah dia, tiga orang, cikir, wujud, tengkar, jaga itu bambu asal, seni lembang. Jadi kubuat, jaga rumah dia, isan, oh, anangga baru ini orang orang yang beri ini resurat bojau. Jadi kubuat, jaga anangga baru, ya, nampu apa rasa, tengkar, wujud, tengkar, seni. Adik aku di balik. Ya, aku buat saja kalau. Kami mahu tinggal di sini. Winyanan sudah, winyan sudah. Periksa semua kalau mau winyan. Bila ini dia jual itu. Kami mahu apa pinso kalau pun boleh. Pinso kalau pun makan apa pun boleh. Tinggal di sini. Winyanan lah sudah. Kami mahu boleh lu. Kalau Maria, sih ni ni mempat apa lu? Tiri balik pada. Di winyan ni boleh. Orang itu wujud kan yang awak boleh bisro. Kau ini turut dikalau senji yang biri kalau lajar eh kajar eh senji. Kalau maru wujud biru naik usaha sih ini boleh kajar eh senji turut jemah mulpa leka. Sekum sabri jayu besa budi seku wujud nani melawi. Tiada ini pada pada bisya duka wujudna duka wujudna ubeka wujudna kau melawi. Oh, dahbi. Lumai mana, luli mana mana yang ada malu. Wira mana rumah kanjara? Bukan begini nak balu balik. Betul kata orang. Ibu kau mana wira sih ni le le. Di nanti pada pada bila tu kau wira, tu kau wira, ubi kau wira, sila wira mana rumah kanjara pun. Nasib yang ada malu. Di nanti tunggu. Wira rumah, wira ini thale balok, dewa thale balok. Lumai malah di bawah jam dia ada, tien, ni, tong, li, buat jaja. Lulai mama, tien, ni, tong, li deh. Sekarang malah lulai mama, tien, ni, tong, li bersurat buat jaja, lah. Kain dah tien. Kamiaru bersen lagi, pak. Kamiaru kau nak kanzar atau duka wujud ambau lah. Macam mana dia kanzar atau duka hari deh? Allah sah kanzar atau ubi kau wujud nahu. Oh, dia berikan apa barang itu? Ya kulo bodi kan? Ya kulo bodi kan? Jadi, ya kulo jam macam dah, lula ni apa lagi? Sengsuja baju ya? Siapa lah? Okay, tapi, untuk mahu di bawah ni berisi apa dah? Lumai nak lulus macam ni, mahu macam tu juga. Suja ya, lari kerja macam tu juga. Benar jangan macam tu. Labu mahu lulus je, bihkan labu mahu le. Macam ni, orang guru dulu macam. Beli mana kanda bunga? Wena bunga mana ni raba? Wena bunga kanda beri kalau wena kanda mana ni raba? Saya mau lupa. Beli mana kalau wena bunga le kanda ni raba? Saya mau lupa. Jadi, sekarang malu. Beli mana? Bunga di kalau senji, wujud bisia dengar ada dengar ada bisia. Wena na, dia ni bi, di fasa bisia wena jauh, tu juga thalik jauh. Bapa aja, macam jauh ya. Jaga adik buah, tisu bangku amat dari be. Rekrut ni bi bi meja le, kajau jeng kau nak kanjau le, wira ambau la. Macam nak kanjau le, tu kau wira aku. Allah sah kanjau le, ubah kau wira aku. Lulu mama le dah borah berikan ramal, lulu mai mama. Kencing ya. เนี่ยดีเลยโอ้ดีจังลูกเลี้ยงมาเนี่ยลูกไม่เป็นมาชูดีว่าล่ะสุดาอุตส่าห์มองเชียงกว่าเดี๋ยวเราไปลงเชียงยาวละลูกเลี้ยงมาเนี่ยลูกไม่เดี๋ยวกูเชียงยาวชูดีเหรอชิบปงเจียนดูดูว่ามันเหนื่อยละใครจะเป็นดีเลยลูกจะอยู่รอเลยเกิดมาลูกเลี้ยงมาเนี่ยลูกไม่ดีกันเลยจะเลี้ยงเชียงสุดาเราโอ้ Sekarang ada di depan, wira ngah bisia, dan nabe ku balik, matu apa? Tuga lah, wira ngah bisia, jinnya apa ku balik? Jinnya nak tuga, jinnya, wira ngah bisia lulei mama, lulei mama ada, sekarang mah istirahat lulei mata itu, jinnya lah, no? Ika lumai dam ada, wira ngah bisia, dikasar, istirahat di. Bojar, dikal sah, dikal maru. Oh, lulu mana lumai dikal, sedih sih, sih.
เออบ่ได้ซะเลยทุกข์ทุกข์ทิศาเวทนานอกกับตัณหาไล่เดบุคคลทุกข์ทิศาเปลี่ยนยะสการะมะเวทนานอกกับตัณหาไล่เดบุคคลอ่ะเวทนานอกกับปัญญาไล่เดบุคคลอ่ะทุกข์ทิศาชัดเต็งเวทนานอกกับปัญญาไล่เดบุคคลอ่ะเตะละทุจาอ๋อทําไมมองโกรธไปเนี่ยเนี่ย อัลลามาดุนยากะละตันตยาขี้ซ้องน่ะกว่าช้าๆเลยสรุปว่าอัลลามาแล้วเนี่ยเอ๊ะดึกาธรรมะรู้อตวะจ่าတော့กูตูจ่าเลยไม่ตูรู้แล้วขี้ซ้องเนี่ยปกกว่าจะมีขี้ไม่ซ้องเนี่ยปกกว่าไม่ช้าน่ะกูล่ะอ๋อด่าดิติยะละดึกาธรรมะรู้เปียวๆไปแล้วอุ๊ยเข็มมองซ้องแค่จะช้าซ้ําล่ะแล้วก็บุญนี่ก็เบยุ่ฉ่องไปดึกาล่ะ အခုကြပြနေတာလားဘုရားကလူမိုက်နဲ့လူတွေမှာဘာထုလို့မင်းထုပုံကိုပြီးသားမှာတော့ပြအောင်ပြောပါဆိုလို့ဘုန်းကြီးကပြောရတာပါလူမိုက်ကဝေဒနာနောက်ကပညာဥပဒနာပညာဥပဒနာမလိုက်ဖဲနဲ့တဏှာလိုက်ရှင်းညဉာဏ်ဝေဒနာကပညာဝေဒနာနောက်ကဘာလိုက်ဒါဖြင့် ဒါနဲ့ဘုရားရေညာထူးထူးလေးမှတ်လိုက်အောင်သူကကြင့်မှုလိုက်သူကသာယာမှုလိုက်သဘောကျလူတွေမှာကတော့သူကမကြင့်မှုလိုက်ဒီလိုပဲပြောကြပါစို့သဘောကျလားလူတွေမှာကတော့ဝေဒနာနောက်ကအဲပညာဆိုတဲ့ကြင့်မှုကြင့်မှုမလိုက်ဘူးလားဘယ်လိုမလိုက်ကြတော့ ကျင့်မှုကြံမှမလိုက်ဘူးဆိုတော့အကျင့်ကိုမကျင့်တော့ပါဘူးပြမစရိယာအကျင့်ကိုမကျင့်တော့ပါဘူးဆိုတော့မကျင့်တော့ထုံးစံတယ်ပြိဿသမုပ္ပါမတော်ဘူးလေတရားကတော့ပြိဿသမုပ္ပါမဖြတ်လိုက်ဘူးလားကာယင်းတာဖြင့်တရားဓမ္မတို့လူလိမ္မာနဲ့လူမိုက်တွေကားလို့ရှင်ဖြင့်ကျင့်မှုနဲ့မကျင့်မှုမှာထူးခြားလျက်ပေါ်သွားပြီဝိညာဉ်ပေါ်သွားပြီကျင့်မှုနဲ့မကျင့်မှု ဟွာချားတယ်ဆိုတာဒကာဓမ္မတို့ရှင်းရှင်းလင်းလင်းသိပြီလားဒါဖြင့်လူချင်းတူကမှမူကွဲရသေးတယ်သဘောကျလားလူချင်းကတော့ဒီကြောင့်တူတယ်ဒကာဓမ္မတို့ဒီခန္ဓာ၅ပါးရတယ်လူတွေဖာသဖြစ်စေဝေဒနာတွေဖြစ်တာရောအေးလူတွေမှလည်းဒီတိုင်းဝေဒနာသုံးပါးခံစားတာပဲလူမိုက်ကောအဲတော့ဝေဒနာနောက်ကပညာလိုက်တာကပညာဆိုတာ ဟုတ်တယ်မကိုတော့မှကျင့်မှုလိုက်ကျင့်မှုလိုက်တယ်နော်သူကမှဘာလိုက်ပါလဲသူကတော့ဟောတဲ့လူမကြတာတရားဓမ္မတွေကျင့်မှုမလိုက်ဘူးတော့ပြိဿသမုပ္ပါတိုင်းစုံသွားတဲ့တိုင်းတောင်းလျှောက်ဆွလွားတာတပည့်ကြပါဖြစ်သွားတယ်ပြိဿသမုပ္ပါဖြတ်တဲ့တရားပါတယ်ဒါဖြင့်သူ့မှာဖယားမပွင့်လူမိုက်မှာ ဒီလိုမှာအဲဖရာပွင့်တယ်ဆိုတော့ဖရာပွင့်မှာဥပဒနာပေါ်တာကိုဒီမှာဖရာပွင့်တယ်ခင်ဗျားတို့ဥမာကုသနာ1900ကျော်ကျော်လေးရှိတယ်နောက် 1900ပြောပြောကြံသေးတယ်ထောင်းတော့ဒီမကျင့်လို့ရှိရင်သုတ္တန္တမှာဥက္ကမဖရာပွင့်မပွင့်မပွင့်ဘူးဆိုတာသိကြပါလားဟောင်းလေဒါဖြင့်ကျင့်တဲ့ပုဂ္ဂိုလ်မှာတော့ဖြင့် ဘုရားပွင့်တယ်ဆိုတဲ့ဥစ္စာကဒကာဓမ္မတို့တခြားရရဲ့လို့အောင်းမယ်ဘုရားပွင့်မှာဥပဒနာပေါ်လို့ဥပဒနာလုပ်တဲ့ပုဂ္ဂိုလ်များပါဒကာဓမ္မတို့ဒီသေးသေးချာချာလုပ်ကြပါဒါကိုယ်တန်တံဘုရားပွင့်လို့တန်လျာခရီးပတ်တဲ့ခရီးအဆုံးပတ်တဲ့အလုပ်ဖဲဆိုတော့ဖြင့်သေးသေးချာချာမှတ်ရတယ်နော်သဘောကျဟောတယ်ဖြင့်ဘုန်းကြီးဒကာဓမ္မတွေကိုအားလုံးမေတ္တာရှိသားပြောပါတယ်မသေးကြနဲ့ဥဒါရလို့ရှ
Jangan lupa, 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 jangan lupa,
ดาปิสุปันขันธาถ้าว่าတော့วิญญาณตารณภัตตวิรณะเนาะวิญญาณตารณภัตตวิรณะฤทธิ์ภัตตวิรณะตรงนี้ปาเรสรุปว่าดีวิราชะတော့เตยธรรมะฤทธิ์ปิสุปันขันธาเสียๆนี้ชื่อมาบ่ปิริกะดีขันธานอกกะปัญญาไล่นี่ดูเลยมาว่าดีขันธานอกกะนิพพโกจะดีขันธานอกกะตนะไล่ก็ว่าจะ ตนหาได้ไม่ไล่กูล่ะดาภิญดูเลยมาขันธ์5ดาขันธ์5บาทีเนี่ยต้นนี้จะดูขันธ์5บาทสรุปเวทนาปาต่อบาทีเนาะไกลดึกาธรรมะดูไม่ขันธ์5เนี่ยดูเลยมาขันธ์5บาทย่อบ่ยินบาชานะกะเลย่อบ่ยินบ่ดูหูเนาะย่อบ่ยินเนาะแกงาๆสิเว้ยสรุปตีเสียจักอ๋อดาภิญดูไม่ขันธ์5ดาภิญ ဒဂရမရုပ်ကန္တာကိုနှစ်သက်ခင်တွေ့တဏှာဥပါဒံကံလာတယ်။ဘောကြဥပ္ပန္နခင်တဲ့တဏှာဥပါဒံကံလာတယ်။ဒါဖြင့်သူပရိစ္ဆာသမုပ္ပါဒီအနာဂဘဝဇာတိဒရာမရဏနဲ့ဆက်မဆက်။အော်ဒီမိုက်ကဒဂရမရုပ်ဘုဝါဆက်။ရှင်းမလား။အတိတ်ဘဝဒါကပါလား။ပြစ္ဆုတ်ဘဝဒီကမှ ญาติธรรมมรณะဆိုတော့အနာဂဘဝ။ဘောကြ။ဒါတိတိဆိုင်ရမှာပါတရားဓမ္မတို့ဒီနေရောက်ပြန်နေရတဲ့တရားလေးတွေလည်းမလောက်တော့ဘူး။မလောက်တော့ဘူး။ဒါသဘောပါကြ။ဒါဖြင့်ရှင်းရှင်းလေးနဲ့ဥပက္ခဏာမပေးခင်တရားဓမ္မတွေဒီအကြအနာသိအောင်လူတိုင်းဝိုင်းနဲ့လူတိုင်းမာရီ။ဘာတူးကုန်မေးလို့ရှင်လူမိုက်ကဘုံဘဝဆက်တဲ့ဆရာ။ဘောကြ။လူမိုက်က လူတွေမှာနဘောရတယ်စသိင်းတယ်ဗျာဘောကြဘုရားပြည့်ချာတင်္ဂလာပြည့်တဲ့ဒီခန္ဓာ၅ပါးမလားဗျာဒီခန္ဓာ၅ပါးတော့ကပညာသာလိုက်တဲ့တဲ့နောက်ကံတဲ့အနာဂတ်ဘဝတွေလာသေးတယ်လာသေးတယ်ဒါကဓမ္မတွေရှင်းတယ်ရှင်းအောင်ပြောကြပါစို့လို့ဆိုလို့ရှင်ဖြင့်လူမိုက်ကသုံးဘဝဆက်ဒါကအမြင်ပြတာနော်လူမိုက်ကဒါအမြင်ပြတာနော် ဒီဇာတိဘောင်ဘလောက်တုံးတော့မပြောနိုင်ဘူး။ဘုရားဘုရားဆိုလာတယ်။ဒါဆိုအမြင်မှာတော့ပြန်ဘယ်ဘဝချက်။ယူလိမ်မှာရတာဒကာဓမ္မတွေမြင်နေတဲ့ဟောတာတိ့ဘော။ဟောတာပြစ္ဆုတ်ဘောကခန္ဓာ၅ပါးဒီနောက်ကပညာလိုက်လိုက်တဲ့အတွက်အနာဂတ်ဘဝလာသေးလား။လာသေးဒကာဓမ္မတွေ။ယူလိမ်မှာကနှစ်ဘဝနဲ့ဆက်သိမ်း။ပရိစ္ဆေသမုပ္ပါဒ်နှစ်ခုနဲ့ပြီးသွား။လူမိုက်ကပြန်ပရိစ္ဆေသမုပ္ပ
ဘောပါကြ။အော်လူမိုင်းနဲ့လူမိုင်းမှာဘာကြည့်လို့ဆိုလို့ရှိရင်ဒီကရမတို့ပြိဿာမုံမှာ၃ခုဆိုင်နှစ်ခုနဲ့ပြရင်ရှင်းမလား။၃ခုဆိုင်အဲနှစ်ခုနဲ့ပြသွားရင်အဲတော့ဘုန်းကြီးတို့ဘုရားတို့တတ်နိုင်တာကဟောဒီပြုစုဘောင်ဘဝနေပြီအနာကမဘဝမကူအောင်လို့တတ်။ ဒါကိုကြီးတွေကြောင်ရှိတယ်။ဒကာဓမ္မတွေကကိုယ်ငင်းလေးသုံးပြီးဒကာလာဒီဝိရဏနောက်ကနေပြီးဒကာလာပညာလိုက်ရလို့ရှင်းရင်သုံးဘဝတို့မကူးတော့ဘူးမဆက်တော့ဘူးဆိုတာမသေးကြလား။ဒါရင်ဒါဖြင့်ဒကာဓမ္မတို့လူမိုက်ကလူမှာပါကြည့်လို့ဆိုတော့လူမိုက်ကသုံးဘဝဆက်ပြီးရှင်းညာအတေကွာဝေးရသင်္ခါရလည်းမရှိလားဗျ။ဒီခုကခန္ဓာ၅ပါးလည်းမရလား။ အနာဂတ်ဓနာဥပါဒံကံဇာတိဇရာအနာဂတ်အကြောင်းတွေလုတ်တဲ့အတွက်ဇာတိဇရာမရဏဆိုတဲ့အနာဂတ်ဘဝတွေကိုဒါဖြင့်လူမိုက်ကဘယ်နှဘဝဆက်သလုံးလူလိမ္မာကဘာတဲ့နှစ်ဘဝနဲ့ပြတ်ဆုံးဒီကောင်တို့ကျင်းနေကြနားလဲအောင်ပြောနေပါလေဒကာဓမ္မတို့သိသိချာချာမှတ်ချက်သမ်းပါဒါအလုံးနဲ့ပြရမယ်ဆိုတာလဲစိုးစိုးစီးစီးကတင်းကျိုးပြီးမှတ်ထားတော့နော် ဒါဖြင့်ခင်ဗျားတို့ကသင်္ခါကြည့်ပါတော့ဒီမှာဘုရားကတော့ဟောပြီတဲ့လူမိုက်ကတော့ကွာတဲ့နောက်ဒုက္ခရတယ်အနာဂတ်ဒုက္ခရတယ်လူလိမ္မာကလူမိုက်ကလူလိမ္မာကအနာဂတ်ဒုက္ခမရဘူးဆိုတော့ဒကာဓမ္မတွေကိုယ့်အဖို့မိုက်မှန်းတဲ့ယနေ့တော့ပြန်မပေါ်လို့ကိုမဖြစ်တော့
ไม่พอแล้วก็ไม่ผิดหรอกทุกข์หมองไม่ผิดหรอกทุกข์เนี่ยมันเป็นแล้วอย่างนี้เป็นลูกน้องก็ต้องเสียไปเลยสิเหรออนาคตบ่ถูกว่าเสร็จไม่เสร็จพูล่ะเออแล้วพระยาเวทะก็ไม่ไปผิดกว่าพี่อย่าบ่เนี่ยเจอเราไม่รู้เนาะบ่เนี่ยเจอเราไม่รู้ดีกว่าเรามาเลยรู้ก็เจอล่ะอยู่มากก็นอกไปเลยสิได้กว่าบ่จ้ะนอกไปเลยสิเหรออนาคตบ่ไม่จ้ะพี่ล่ะ ลุงนี่มานอกไปเลยมลาผู้กว่าสรุปสุตองอยู่ในปกปู่เนี่ยเบ้แท้ตวนจ้ะอ๋อตวนได้ยังไม่ตอได้เนาะตวนได้เลยสิกูอ่ะกูไม่จ๋าไม่มั่นติดตะบะจ๋าล่ะตวนได้เลยสิโอ้จึดตัวเลยสิดูมันเองไงมาอู้เสร็จแล้วเพียงบงเงินจัง นี่เราเพิ่นไส้ปาดดีเด้ဆိုလို့ရှင်သူ့အပန်းသားချိုးတယ်လူမိုက်ပြောင်းဝင်ပါအပန်းသားချိုးတော့ဘယ်တော့ဝင်တော့ပါဘောကြအဲ့တော့မိုက်ကမြတ်တော်ကျင့်ကိုကျင့်တယ်ကွာခန္ဓာ၅ပါးပေါ်၌ကျင့်မလားလူတွေမှာကမြတ်တော်ကျင့်ကိုကျင့်တယ်ကွာခန္ဓာ၅ပါးပေါ်၌ ဒီမိုက်ကမြတ်သောအကျင့်ကိုမြင်ကိုရုပ်သောတရားတွေနဲ့ဆက်သွားတော့ကွာ။ပေါ်ကြ။ဒါပြန်ဒကာရမတွေ။ဘုံဘဝတွေကိုလိုချင်တဲ့ဒကာရမတွေကိုရှင်းရှင်းနဲ့ဝန်းဝန်းပြောရလို့ရှင်းပြန်အခုဒေသနာအတိုင်းဘုရားတော်မူတဲ့အတိုင်းသစ္စာနဲ့ဝေဖန်တဲ့အတိုင်းဆိုရင်ဖြင့်ဘယ်ဆက်သွင်းကြ။ကွာကိုသွင်းကြနော်။ကွာကိုသွင်းကြ။ဆရာဘုန်းကြီးကတည်းကဒီဘုရားဖြစ်စဉ်ကိုပဲကြောက်ပြီးပြောတာပ
ကြည့်ရပဲဘုရားကိုတခါတည်းဟောငါဒီကမိုက်ချက်သံသလားမသံဘူးလားဆိုတာတော့ငါဘုရားလက်ရှင်စဉ်းစားလိုက်တော့မှာဟောငါဘောလာဘူးလားဘောဘောဒီဘောလိုချင်ပါဆိုကြမှန်ပါဘူးဘာကြောင့်လဲဆိုတော့ဘုရားခင်ကိုယ်နဲ့ကြီးရဲ့ရှင်းရှင်းပဲပြောလိုက်ဘုရားဒီဘောဆိုတာမြတ်กว่าတဲ့ငါဘဝရတယ်ပုဂ္ဂိုလ်မှာ ဘေကကာရမဘဝကောင်းတယ်လို့မချင်မှုဘူးပါဘူးတကယ်ဓမ္မဘဝကောင်းတယ်လို့ဘယ်ကမှမချင်မှုဘူးတဲ့အင်းတို့ဘာလို့တော့ရုပ်သာဒုက္ခနိဗ္ဗာန်ငုတ်တော့ဘာလို့တော့မှာတကယ်ဓမ္မဘဝကိုကောင်းတယ်လို့ဘယ်မှမချင်မှုဘူးနောက်လာမှာဘဝတွေလေဘယ်လိုလဲကောင်းတယ်လို့ဘယ်မှမချင်မှုဘူးတဲ့တကယ်ဓမ္မနိုင်ကြီးကြီးနဲ့ထောင်ပါကောင်းတယ်လို့ ဘုရားကမချင်မှုကိုယ်တော်မချင်မှုညာနေတပည့်တော်ကကြိုက်တယ်။မကွာပြီခင်ဗျားတို့။ရင်းနေမလား။ဘုရားကဘယ်နဲ့လဲ။ခင်ဗျားတို့ကဒါပြင်ခင်ဗျားတို့ကဆက်တယ်ဘုရားပဲတိုက်တာပဲ။ဘယ်လို့ဆိုကြပါ့။ဘုရားပဲတိုက်တာပဲဆိုရင်ပြမဘုံမောင်းထွက်နိုင်တယ်လွယ်ပါ။အဲ့တော့ခင်ဗျားတို့ဂုံကျင်းတူတဲ့ဘိမ့်မမိမ့်ချင်းချင်းဒါပဲတိုက်ပါ။အတုမရှိကိုယ်တော်ကြီးနဲ့သွားတော့ဘယ်မတိုက်ပါန
ตัวนี้ได้คะแนนเนี่ยตุ๋ลบ่ขึ้นมาล่ะเอ้อล่ะตั้วพี่ดิกาล่ะเบ้ไม่ไต่ปานเด้อลูกสิกาธรรมนี่ได้ยัดไต่ดาดิเพิ่นสิมาตั้วพี่เสียดิปันดิซ้นดิกงจอกกูตั้วไต่ไม่ได้ว่าได้ล่ะตุ๋ชาไต่เกี่ยวสิกาธรรมนี่บ่ล่ะล่ะมันก็บ่ว่าเมียกว่าเด้อเบ้กาธรรมมาเล็ดๆตัวดำมาเบ้กูก็ก้องเด้อลูกไม่ชิมบ่ฮู้บ่ มนุษย์อ่ะอยู่เจนน่ะတော့ဖြင့်မတတ်နိုင်ဘူးဆိုတာတွေပဲမရောက်ဘူးလားနိုင်တယ်ဘုရားကဘုရားကောင်းတယ်လို့ရှင်းမွန်သလားဘုရားဒီတေဟောဘုရေအတုကရံဝိယဓတ္တဗံကိုတေဟောဘုရေဘုံဘုံမဆိုတာယူပကာမယူပအိပကာမဘုံယူပဘုံအိပဘုံအဲ့ဒီဘဝတွေဟာတဲ့အတုကရံဝိယဓတ္တဗံနှောင်းရင်ကြတာကွာဘောကြလားနာမည်လူပြေပြန်ပြီးကြတယ်နှောင်းရင်လည်းကြတာပဲနတ်ပြေကြတယ်ဟော ဓမ္မပြေကြရန်ခိုင်းတရားဓမ္မတွေတေဟောဘုံဝိအတုကရံဝိရဒတ္တဘောဆိုတဲ့ဒတ္တဗံဆိုတဲ့အတိုင်းဘုံသုံးပါးကိုထောင်သုံးခုငါသေချာပြောပါတယ်အဲ့တော့မင်းတို့ကမင်းတို့ကိုယ့်ဟာကိုကြကြံလို့ရှိရင်တော့မတတ်နိုင်ဘူးဘွာတဲ့ငါတော့မချင်းဘူးဆိုတော့ဓမ္မတွေဘုံဘွားလိုချင်တဲ့ပုဂ္ဂိုလ်များဘယ်နဲ့ဆိုကြပါမလဲနောက်နေနဲ့ကြောက်ရရည်အောင်ဆိုတဲ့အိဗေရောက်မရောက်
ตุ๊ยะจ๋าตุ๊ยะจ๋าเนี่ยเราจ๋าล่ะกูโหเรนแล้วส่งโซ่ဝင်น่ะล่ะสุดแล้วได้เว้ยแล้วแต่ขัดเส้นได้อ่ะอะต้องโชว์ล่ะเอ้อล่ะอย่างบาเลยดูบาเลยดิอีจังเนี่ยพวกนี้อ่ะอาตัวแกอ่ะวางห่อดูนั้นน่ะเลิกบาดีละเลิกบาอกุ้งเลิกบาตรอกองเลิกดูดิตู้เสร็จเลิกดูดิอกุ้งเลิกบาโซ่ดอกอาตัวเนี่ยตุ๊ยะนี่บังกูจะย่อออกบาเลยสุดแล้วก็ไม่เลิกบาดิเน่ท่องจ๋าเราไม่ทําอ่ะเนี่ยเชื่อมั้ยล่
อาโกเรียกุมายาวาโลอีสาตะกะธรรมะเลยเยติจีทาวาอาโกเรียกุมายาวาโลอีสาอาโกเรียกุมยาอนิพพานบาเลยตะนี้อาโกเรียกุมุนติอะบิรุโมนะกันดาเพียงตะกะธรรมะรู้ไม่กะท่องใจรู้ได้มาละท่องพุทธเดอ้อเจ็งบ่ได้ล่ะรู้ไม่กะหรอกบงกงมาท่องนี่ไม่จะอูล่ะรู้ได้มาละท่องมาลบ เฮ้ยกามะเฮ้ยอะไรลุบิมาลุบิวงสระกามะวงบ่มักกุยกามะวงมานี่ไปดูวิบากนาเอาลุบไล่တော့แม่ญาณนี่ไส้อ่อนลุบไล่တော့ล่นတော့ไม่เลี้ยงอย่างไม่ลุบไปอูล่ะเออลุบต่อแต่กะตัวท่องมัดลุบดูเลยมากะเปลี่ยนมะล่ะอยู่มากะล่ะดีท่องนี้တော့กามะท่องนี้တော့กูอยู่บ่ท่องจ้องอยู่บ่ท่องนี้ไอ้บ่ท่องเนี่ยกูจ้องนี่จ้องเลย ถ้าเจ้ามุ่งสุริยะจิตเพิ่นน่ะบอกแก่ยูเลมาก็ญมสุริยะจิตขึ้นมาเลยญมสุริยะไม่กะญมสุริยะจิตเห็นมั้ยล่ะดูเลมาก็บาจิตเอ้รู้ไม่กะไม่กะญมสุริยะจิตไม่เห็นแล้วจ้ะท่องจําจักเลยแกรู้มาแล้วท่องจิตใจล่ะท่องนี้ใจล่ะอยู่ๆเปล่าจะซ้ําบาท่องนี้แล้วท่องนี้ไปอ่ะไม่ใช่จ้ะรู้ เนี่ยเราก็เหมียวเราก็เพิ่นตีไปแล้วก็นัดท่องใจตะละญมท่องใจตะละหรือไม่มันก็เปล่าจ้ะกูတော့ท่องสุดะชั้นหมดไปเลยซ้อไล่แต่กูรู้มันไม่ใช่กูรู้กองเนี่ยนกูลงอ่ะล่ะดูช้ําตาช้ําตานี่ก็พุ่งไม่ทันเนี่ยใจนัดช้ําตาคือช้ําตานี่แห่ซ้าไล่ตะญมช้ําตาคือช้ําตานี่แห่ซ้าไล่ไอ้นี่ช้ําตาไม่รู้ลงไม่ได้ขาจ้ะ ไอ้นี่ชั้นตาเตชะสิ้นแล้วดูชั้นตาสุดาแล้วเวรณะขันธ์น่ะนัชชั้นตาสุดาญมชั้นตาเออเวรณะขันธ์น่ะกูตะกะธรรมเนี่ยเตชะสิ้นแล้วเวรณะขันธ์น่ะฮะตะกะธรรมะรู้บาติสสารนี่เค้าเนี่ยได้ใจแต่ทุกข์ทุกข์สารมันเชื่อมั้ยล่ะเค้าเนี่ยได้ใจดุขะทุกข์สารเนี่ยช่างว่ามาอูป่ะทุกข์ทุกข์ทุกข์สารเนี่ย เออบานี่บาเปรียบเนี่ยจ้ะอ๋อดาเพียงเค้าเรียกว่าหม่องแน่ลงตัวได้เนี่ยดูนี่หม่องแน่ลงตัวได้จินนี่ก็สั่นซาฉีร้องเนี่ยเน้มนี่တော့คันนี้เน้มนี่เย็นนี่ล่ะจินนี่ก็สั่นซาโกว่าแล้วหม่องแน่ป่าล่ะกูชื่อนี่ล่ะเน้นน่ะเน้มนี่တော့เปาะๆเน้มนี่ล่ะคันนี้เน้มนี่တော့ต่อซิดะกูเน้มนี่ล่ะบาเน้มนี่ล่ะเน้มนี่ล่ะ เนเน่เนมิดาคันเนเน่เนมิดาตอเรยะสุเรได้ไปไม่จักอูล่ะเอ้อล่ะเพิ่นดกาธรรมะรู้ขะเหมียวรู้ดกาเลยสุเรชิ่งจริงดีคาแล้วเพิ่นจริงๆแล้วมันเน่มาเน่สู้แล้วมันเน่มาเน่တော့บ่จักจริงๆแล้วมันเน่มาเน่สู้แล้วมันเน่มาเน่တော့ลั้นจ่องตาไล่ป่าตัวแม่กะเปียมาสิริยาจารย์เอกายะนายังไปคือแม่ก็แม่กันลั้นก็ไล่จ่องเชื่อมั้ยล่ะ เออดาเพียงดกาธรรมะรู้ไม่ได้ลุงไหลมาเพียงยะนี่บาละปณิฏฐะตัวก็ฮ้อยะได้ด้วยมันก็ไม่มองกูรู้พุ่นญาติธรรมดามาชี้ชินน่ะบ่จักดกาธรรมะนี่แหละเชี่ยวปะในเนี่ยพุ่นนี่ก็เค้าเรียกเลยชินน่ะจักบาลุไม่กินน่ะพุล่ะรู้ไม่ได้ลุงไหลมาบาทุรงกว่าสรุปตริษะสมุปะ 3 เป็นน่ะอย่างกูใต้ไหนมาเลยไม่รู้สรุปดูเลยมาก็วิปัสสนาชื่อดิชื่อก็ไม่ชื่อบ่ว่าจักแกชื่อล่ะนะไม่ชื่อล่ะบลาวกว่าซ้อได้สรุปก็บ่จักเออต้องกว่าเสร็จดาเนี่ยนบวะเนี่ยแจ่ดาเนี่ยสรุปอตกว่าซ้อไม่กว่าจักอูล่ะเออล่ะเนี่ยญาณแลไปนี่ดอกมาดกาธรรมนี่พุ่นนี่ก็เตียฮ้อนี่ล่ะก็ตะนี้ก็เปล่าแก่บาได้เค้าเนี่ยรู้หน้าท่องก้องฮ้อล่ะบ่กูเนาะเอี้ยงเปลี่ยนไปอลุลุไปสิรอดสุขีพอ
ရှင်းမလားဘယ်လိုသဘောနဲ့ဟောပါလဲအိမ်ပြန်ပြီးမြမစရိယာလုပ်ဆိုတဲ့မဲ့ကျင်ဖိုးကျင်ရှင်းပါစေတော့ဆိုတဲ့စိတ်ထားနဲ့ဟောနေတယ်ဆိုတော့လေကိုကိုကိုသနာရယ်လုပ်ပါဆရာဘုန်းကြီးညဉ့်ရင်လည်းလုပ်ပါလို့ဆိုတော့လေခဏခဏပြောပါကိုကိုဆရာဘုန်းကြီးမညဉ့်ရင်လေခင်ဗျားတို့ကိုကိုသနာရယ်မယ်ရှင်းမလားအဲ့တော့ကိုကိုမသနာတဲ့ပုဂ္ဂိုလ်က၃ဘွားချက် ဘုံဘွားတရားဒီပဲရေတဲ့နေရလားကိုကိုမသနာတဲ့သနာတဲ့ပုဂ္ဂိုလ်ကဒီဘဝနဲ့ပဲမဖြစ်ဘူးဒါဖြင့်တရားဓမ္မတို့ဩကိုကိုကိုသနာလို့ခင်ဗျားတို့ဒီကားလို့ရှင်သမင်းချာကျွေးသိနေဝယ်ရှင်냐တော့လဲသနာရရောက်ကြရတယ်အနာဂတ်ဘဝဆက်မယ်ဆိုတော့အနာဂတ်ကဇာတိဇရာမရဏတွေဟာခင်ဗျားတို့ကိုယ်ပိုင်ပြည့်စုံမဖြစ်ရဘူးလားဒါဖြင့် ဒီတရားဓမ္မတွေပုဂ္ဂိုလ်ကိုသနာတဲ့ပုဂ္ဂိုလ်မသနာတဲ့ပုဂ္ဂိုလ်ဆိုရင်စဉ်းစားပါလက်ရှိခန္ဓာ၅ပါးဝိပဿနာရှိရင်ပုဂ္ဂိုလ်သနာလို့မှားလက်ရှိခန္ဓာ၅ပါးကိုကျွေးမွေးပြီးတကလားနေလို့ရှိရင်ဩတိရိစ္ဆာန်နဲ့ကြာကျွေးနေတာပဲလူတိရိစ္ဆာန်မှမှတ်လိုက်ပြီနာနာတော့ပြောတာမဟုတ်ပါဘူးဖြစ်ပုံကြိုက်တာပြောတာပါရင်းပြီလားနာနာတော့ပြောတာမဟုတ်ပါဘူးဖြစ်ပုံတူလို့သာ
ကျောင်းမှာနေရအောင်ခါဘူးဘ
ဘယ်ကနေရလဲသမုံကြီးတော့ရေးတာနဲ့ခင်ဗျားတို့ကသမုံကြီးတွေကြီးကခင်ဗျားတို့ကခဲ့နေတာခဲ့တာနဲ့ခင်ဗျားတို့မှာတို့ရုပ်စားပြင်းဒီဘက်ကဟောင်းနံဒီဘက်ကကျောင်းနံမောင်ကိုဒီဘက်ကဒီဘက်ကအဲဒါဘူးကျောင်းမှာတော့ဆရာဘုန်းကြီးကတော့ဟောတာတကယ်တော့မှာဒီဘက်ကပြိဿမှုဘက်ကကျောင်းနံပြိဿမှုပါညာကပြင်ဟောင်းနံပြိဿမှုပါ ดาไว้ตั้งနိုင်တယ်ဘုန်းကြီးတောင်းကပြောဘူးလားဒါပဲတက်နိုင်တယ်လို့ဘုန်းကြီးတို့ကလည်းမှတယ်ကိုအလေးစားလည်းပြောနေတော့ဟောရှင်ပြရတာဆောင်းသားကြီးပြောနေတယ်ခင်ဗျားတို့ရှင်ကြီးတက်တော်မလို့နော်ဆောင်းသားကြီးပြောနေတယ်ဘာသာမလို့ခင်ဗျာလာပြီဆောင်းသားဆိုတော့ဘုရားကရှောင်းသားလိုက်ပါတော့မယ်ဘာသာမလို့ဆိုတော့ဒီခန္ဓာကြီးကိုသူ အမှန်မှန်မှန်မြတ်ပြီးကျွေးခြင်းဒီခန္ဓာတဏ္ဍာမလာဘူးလားခန္ဓာဆွဲလိုက်ကိုယ်ပါတာခန္ဓာကိုအားထုတ်မယ်ကာယကံမရှိကအဲ့ဒါဘာကြောင့်လဲလို့တလုံးမွေးလိုက်လို့ရှင်းရင်ဒီကရမတို့ဘာကောင်မှဆက်လာဘူးဖွေးတယ်ဖွက်လာတာလက်ရှိကလားဘာကံနဲ့ဖွက်တာဖွေးတယ်အူရုံရှိတယ်အမှန်ဆိုးသွားမဆိုးလိုက်ဆိုးတယ်အဲ့ဒါ ဘုန်းကြီးကကြားလိုက်တာလို့ဆိုမလားကိုယ်တန်ထွက်တာဒီလိုဆိုတာအောင်အဲ့တော့နာလဲနာပြီးကလာကဲခွေးမှုတော့မလိုက်ပါဘူးဟာဖရာမှုလိုက်ပါတော့မယ်ပြောင်းပြပါတော့ဘုန်းကြီးခွေးမှုတော့ဖြင့်ဖရာမှုပဲလိုက်ပါတော့မယ်ဆိုတော့ဩဖရာကြီးညိုလို့လဲရမှာလားကိုယ်ကိုယ်တနာလို့လဲရမှာအဲ့ဒါကြောင့်ဖရာသခင်ကိုရမကြီးကွာတဲ့ ပါဏာကပါဠိတော်များဟောလိုက်တာဥက္ကမသိက္ခာကြောင်းပါအသိဉာဏ်ကြောင်းတော့မာဖရာကွာတဲ့မင်းတို့ဒီမိတ်ဆွေကောင်းတယောက်ဖြစ်ကပြောတယ်ဆိုပြီးတော့ဒီစကားယုံကြည်ရင်တော်ပါပြီတဲ့မာဖရာကိုမိတ်ဆွေကောင်းတယောက်ကဘို့ပြောနေပါလားလို့ဇေယနာတဲ့ပုဂ္ဂိုလ်တွေကယူရင်မဲ့တော်ပါပြီတဲ့မိတ်ဆွေကောင်းတယောက်ကပြောတယ်ဆိုရင်တော်ပါပြီဒါတော့ပြန်ဖုံးပါကဲဒီတဲ့စကားအောက်ချရဲ့ရှိသေးရဲ့ သေးသူတော်အစုံဂုံတော်နန္ဒရေသာသမောင်မိတ်ဆွေကောင်းတယောက်ကဟောဒီလိုသုံးပါးရှာတယ်ဆိုပြီးလိုက်နိုင်တော်ပါပြီညာသူဖြစ်တဲ့ဒီဘက်ကသုံးဘုရားဆက်တာကိုတော့မင်းတို့မလုပ်ဘူးသဘောကျလားနဘောကလည်းပြတ်တယ်လို့လောရမှာပဲဆိုတော့ဘုရားစကားလည်းဒကာရမတို့မကုန်သေးဘူးလားမကုန်ပါဘူးရှင်းပြီနော်မေတ္တာဝဒါယသမှုရာသရဖတ်မာတာပတ္တဝရာယ မိတ္တဝဒါယဆွေမျိုးမိတ်ဆွေမျိုးကြီးဘိတ်ကောင်းကြီးတို့ခုပြောတဲ့စကားကြီးဝဒါယသမှုရာသရဖအမင်းတို့ဟောမိတ်ဆွေကောင်းကပြောတဲ့စကားမျိုးဒီချင်းချင်းဘောကြမိတ်ဆွေကောင်းကပြောတဲ့ပြောတဲ့စကားကိုညာသူဖြစ်နေတော့မကျင့်ပါနဲ့ဆိုဒီကလမ်းလိုက်ရင်တွေ့ရဘောကြဒီသုံးဘဝဆက်တဲ့လမ်းလိုက်ရင် အဲမိတ်ဆွေပြင်းနေကျင့်ညာမယ်ဆိုသူပြောတာကြီးကတို့မိတ်ဆွေကောင်းကြီးရဲ့ဆိုတာဒါလို့ရမယ်လို့ဆိုရင်တော်ပါပြီတဲ့ဆိုတော့ဒီတဲ့စကားချော့သေးရှိသေးရလားဘိုးကိုတော်ကချော့ရင်ချော့တပည့်တွေတို့ကဘဲတရားဦးမယ်ဆိုဝေနာပစ္စယတဏှာသနာပစ္စယဥပါဒဏ်ဘဲရိုက်တိုက်တာပဲမတိုက်ဘူးလားအဲ့ဒါခင်ဗျားတို့ကသံမင်းရလူဘဲတိုက်တာလားအတုမရှိတဲ့ပုဂ္ဂိုလ်ဘဲတိုက်တာလားဘုရားမတော်တော့တရားတော်မှ
ဘောနဲ့တဘွားနဲ့နှိပ်ပိုင်ရောက်မှာမဟုတ်ဘူးအဲ့တော့နင်ဒီကြောင့်မေဘုံညာအသွက်ခရံဝါဝတုဆိုတဲ့ဥစ္စာကြားရမြင်းဘာမျိုးရှင်းနေမယ်သူအဲ့ဒါနှိပ်ပါမြင်မြင်စကြာလေးဟာနင်းနိုင်နေမှာနေတော့ဒါလေးထဲပါအောင်လားဆိုတော့ရောက်ဖို့ပြပါအောင်လားဒီဘက်ဘဝတွေတွေ့ရအောင်ဆိုတဲ့နေပဲမရောက်ခွဲရဘူးအဲ့တော့ရောက်အောင်လည်းကျင့်တာပေါ့ဘာကြမင်းညာဘုံညာရောက်အောင်လည်းကျင့်လိုက်တာပေါ
ကျင်းရလားဒါပြန်မတော်နဲ့အေးမောင်ကိုတို့လူမိုက်နဲ့လူလင်မှာချူးကြဘလားကွာအကျင့်မဟုတ်သေးပါဘူးတရားဓမ္မတို့အကွာလမ်းကျင်ကိုပြအောင်ရှိတယ်ဘာကြလူမိုက်ကဘယ်နှဘဝဆက်တယ်အနည်းဆုံးသုံးဘဝလူလင်မှာကနဘဝနဲ့ပြန်ဘာထူးသွားကြုံနေတော့လူလင်မှာက Maka biang, hana nauka binyalai, wa maka biang maka riyajin. Siam lah, hana nauka
ปัญญาไล่ไล่เนี่ยด้วยเด้สการมารู้แม่กับเจ้ามาสริยาจิ้งมาว่าเชี่ยมนะดูเลยมาดูแม่กับเจ้ามาสริยาจิ้งไม่จําแม่เนี่ยกูก็ไปติดแล้วไม่ใช่กูกูก็เชี่ยมมากูเชี่ยมมาบ่รู้ว่าต้องกดเด้อมันจะชุบลูกอะไรกันเนี่ยเรียกดีกว่าเอ้าเรียกไม่ชุบเด้อสการมารู้ไม่ชุบล่ะเอ้ากูก็เข็นโหลล่ะไม่เข็นโหล ไม่รู้ปะเนาะถ้าเราไม่ที่ว่าดีนะซูมนี่ว่าดีเนี่ยเอาล่ะดีเนี่ยเรียกว่าเนี่ยดีเนี่ยเรียกว่าเปลี่ยวเปลี่ยวดีเนี่ยน้ำมันเปลี่ยวเปลี่ยวดีเนี่ยก็เช่นดีเนี่ยโกโก้ก็เช่นโกโก้เนาะขันธ์ห้าขันธ์ห้าเนาะก็เช่นไรเช่นไรตัวสุรานไรไม่รู้ละสุรานไรเนี่ยอาทุ่มอาทุ่มอะไรเนี่ยก็จะเราโหว่าจะดีจะทำมันน่ะยากไม่ยากเช่นเดียวกันละ เอ้ยแม่กับพี่มาสิริยาไม่เจอเนี่ยปกติอันนี้ส่งตัวผมมีตัวหนึ่งรู้ป่ะจ๊ะอันนี้ส่งตัวผมแม่กับพี่มาสิริยาเจอเนี่ยปกติก็จะเป็นเด็กอะไรมาหรือเด็กอะไรล่ะมาเลยก็จะดีกว่าอันนี้จ๊ะเดียกูละพ่อบาร์บี้เดียบาร์เลยมันรู้สึกว่าเขาเป็นบาร์เดชาร์โอ้ลูกมันเนี่ยเด็กก็เดชาร์จะเป็นเด็กเช่นเนี่ยลูกแม่ก็เด็กก็เดชาร์อายุเด็ก มาปวดช้าดูไม่กันดูกันเดี๋ยวดูเลยมาแล้วดูกันเดี๋ยวเปล่าลูกเป็นว่าจะเต็มไปเลยเดี๋ยวสิโรอาเจียนบอกมามีเดี๋ยวสิราปีเดียวจ้ะเอ้ยโรเขมรู้ที่อาเจียนเดียกูเลยมาปาลูกเช่นลงว่ามาปีไหนเนี่ยตัวบ่ก็เรื่องมาดิเช่นเนี่ยได้ยังขันนั้นนักกับบาลัยยามรู้เอ้ดูไม่กันดูขันนั้นนักกับตั้งอะไร ว่าจ้ะดูเลยมาแล้วขนาดนั้นก็ปัญญาไล่เด็กสุดาเบี้ยจ้ะว้าวจ้ะเบี้ยปัญญาดีกว่าเลยสุดาเบี้ยจ้ะว้าวจ้ะเบี้ยปัญญาไม่ปัญญาอุ้ยสุดีลูกเบี้ยจ้ะจะไปพ่อปารุนะเอ้ยเราวันนี้การมาเลยไหนเด็กดูมาเบี้ยวไปมาดูโชว์ไปมาดูมีสิ่งเดียวกันขนาดนั้นก็ปัญญาไล่ยามเรศสุดาเลยไม่เจ้าผู้ดู ขนาดนั้นก็จะน่าไล่ได้หรอไม่ไหวหรอกผมลูกล้างก็คงขนาดนั้นก็จะน่าไล่ได้หรอล้างผมนี่เลยสุดาเบี้ยจ้ะนั่นเองขนาดนั้นก็ปัญญาไล่บาลุสุดาพยายามมาเลยขาดขาบัวเช่นอย่างนั้นกูจะเห็นขนาดนั้นก็ปัญญาไล่บาลุสุดาตอนนี้ขมิ้นรู้ดีพยายามอิมันยังยังรู้จังบ่ชาบีเช่นอย่างมาเลยเว้นนี่ละขมิ้นรู้อิมันพยายามมาเป็นดู เดี๋ยวว่าจะทักเพียงลูกเสียงลูกบ้านเช่นเดียวเช่นเดียวเป็นชาเรศเดียดเองวิโรจน์เพียงแม่กับพี่มาสิริยาเจนเช่นนี้ว่าพี่เช่นเดียดีที่กันได้จะเป็นวินอกันนะมาลาดูวิโรจน์เช่นเดียวเป็นนี่ได้ที่กันได้จะเป็นวินอกันนะมาลาเร็วแม่กับพี่มาสิริยาเจนเช่นนี้ว่าพี่เพียรู้เพียรชิคุเรกามาเลยเพียรชิคุบีเอร่าลีชอบวิโรจน์มาเพียรู้ดูเสียงมา คุยใจเด็ดใช่ไหมใช่ไหมจ้าวตัวทำใจกูนะบ่าวมาเล็บเดียวก็ไม่ใช่มือมือเลยนับบ่าวบ่าวเลยแม่บ่าวเล็บเดียวก็ใช่มือเลยแม่บ่าวก้มเดียวก็เล็บเดียวก็ไม่ใช่มือมือเลยมาทำไงบ่าวไปแล้วเออหรอถูกว่าบ่าวมือเนี่ยกูเลยยิ่งใหญ่ชุดลูกก็ที่บ่าวเป็นนักจ้าวนับบ่าวมาลาเลยเช่นชาวเต็งเนี่ยที่แบบไม่เอาเลยเออหรอคุยใจเด็ดลูกชุดลูกลูกจำจ้าว ว่าจ้ะดีว่ากันว่าดูมาใจเดียวลงลงอย่างไม่เจ้าเลยเออหรอคือดูว่าเช่นเนี้ยโคกไปสิกับไปเสียยี่สิบเกลือมือว่าเสียเสียมาหรือว่าอาบุยาดีเออไม่ใช่ว่าบุเสียเสียมาหรือว่าเอริจารุโลกเดียร์นั่นเนี่ยเนี่ยลงมาเลยเกิดอะไรจังเลยลงมาเลยสิลำเบสุเลยเช่นไม่ชอบกงบีโอ้น่ามีลำเนี่ยโอ้น่าเรื่องนี้เลยโอ้น่าดวงตาเลยสุเลยเช่นพยายามบุชิกับกงบีอันนี้สิกับจะเนี่ยดูใจ เอ็มดังอาบุเรียบเรียบเมียบุเรียบเอออาบุเรียบเรียบเอาเลยเช่นเช่นตัวบาดเจ็บตรงที่กูรู้จักตัวกูอาบุเรียบเช่นตัวเจ็บจ้าตัวลูกอ่ะเมื่อสิ่งนั้นการมาดูที่บ้านอะไรบอกว่าก็มันต้องมีมังคุดที่ยี่สิบสองลูกทุกทำไมไม่มาเนี่ยยี่สิบไม่มาเนี่ยเบียดเจ็บ แต่เวลาเรียนก็ต้องมีอะไรยืดยืดบ้างใจตรงนั้นเลยแม้แต่เรื่องมาสุริยาบุญบวชจะเจริญลูกใจเอ้าตุ้งใจใจยืดไปใช่แล้วพอจะมาเรื่องนี้
Mega bermasri ajaran sura. Kadang kadang apa sih biasa juga lupa ya. Tujuh itu yang gue bela lu isinya. Tu kan orang mana? Tujuh itu dia kan. Kenapa gue bela zaman sura awi kan? Di mana? Naya mana lu jaman? Tujuh itu gue lagi. Hola, ini bela lu. Jadi tujuh itu aja yang tujuh itu gue lagi. Tiada malu. Panai abjad dah gue tujuh itu. Kurangi firdausam, cerukai cerdai lu lupa. Siapa la? Hello, saya mana siapa ni? Di sini ada ibu saya pula. Sudah dah ni, pelekan ni, kamera kurangi ka. Aku pun dah cek saja. Tiada malu. Aku pun dah lupa lupa. Siapa la? Tuah mega bermain seri aja, cek dia ni suri handol le, balu jam. Hello, wah, mana dia orang ni kau ini tu mera ya deh sekarang ya bal. Menu, ngah sekarang ngah dong ni me. Makai dengen ternari na, niaji kai dengen jambi. Menu ngajikan ngajau ni mas. Surat bohmiune ngajika lesen jene kuatui sekam bijian ada. Menu ngajai dia kai ye. Menu le hobi ye gua. Menu kalah pe. Menu le tau. Di mana ya? Naya bule ya. Enak jam. Karena malu. Di logo malu macam je je. Tuan yang tuan bah surat gule. Macam tuan dah gula. Tak kena. Hello, puni biar saya. Miada lah, ada ramai dia. Pira luna sura, senja bah. Oh, ni. Miada bah, pira luna itu. Biar kan mereka bermasri alu pikir. Ma bujora kuar, demanu demabdi pagi ni bujora. Ambil semua ke. Siapa ni bujora? Engkau kemarin di dalam lawan dengan ramai tu. Kebaja. Tapi, koko tanah ini berjin siapa? Koko madanari sih, tunggu aja bisikalah ni rela bulu yume. Baca, loka ma koko ma madanari buku solusian sih. Sekarang maru kebino ayuma jiza sepi. Jual aja lah. Kalau yang mana loka? Baca cuma sih aja sih no. Tapi buku rezonya, no madanari buku lah madanari buku. Koko madanari sih. Tapi ni lelak dana dirari lelak, mereka bermasri ya, ulah mana? Siapa na? Kaya mereka bermasri ya, hua hari itu nani ni masuk, semua yang diri. Mereka hua hari itu nani ni masuk, semua yang diri. Sudah tu baca. Tapi ini dekat diri, ku semua hari, sekarang mereka kene, dalam diri je, saya juga semua diri sudah. Si jangan ayam ni cut, tu baca. Jangan ayam ni balik wal. Saya rasa, karena dua persen. Baca, tuwa dah jadi biasa. Siapa? Tuwa dengan yang mana? Kalau yang pelajar yang guru mereka, yang ini naik kelasi dah. Nampu tuwa dengan mereka bermasa dia jen siapa tu? Tu mau biaya? Mau biaya ada kerja mereka. Oh, lumayan lulus ngah baca guru tu. Mereka bermasa dia jen siapa? Nee, tanah lara nee suci. Lulus ngah? Lumayan. Kanda nak gak, tanah lari. Kanda nak gak, binya lari. Surat, surat itu bawa. Kanda nak gak, binya lari. Kanda nak gak, tanah lari. Lumai besar, bija jauh. Eh, aku aku gak. Alu malu silaisin. Kanda nak gak, tanah lari. Alu alu silaisin. Kalian kaya tu, macam lima jengko kue bila. Kanda nak gak, binya lari. Lima jengko ya. Kanan agak ni berjari berujung, hari dah ni berujung. Lomshie ji kerbaik, suruhin kanan agak balar. Eh, iya deh, mai deh, mai. Siapa nak? Dia kan? Iya deh, lima orang. Iya deh, dia kan mai ni dek. Siapa? Macam mana? Oh, hari dah ni, ni hari tu ni kalau ni yang jadi ni, kuasa kalau melompat ni kerbaik deh, suruhin kalau. Kanan apa dia beri kalau kerba dia sudah dorang beri dua hari mana aku dah dinya lari lah. Tapi ni, kalau malu, kuat kuat, macam ini lima jam kuat lah. Kanan tu, sebab macam dua milu sih, macam sebab dua milu sih. Eh lo, punya dia kalau malu, injak lima lah mana sudah light atau mesti tu, kuat kuat, cuma saja. Jadi mana? Belum lagi jangan. Kita pun jadi, kalau tu sudah cari dia ni, bingung tu.